ཨ་ནཱ་ལས་ཡར་དེ་སྦེ་ཟང་ཐལ་བེ་རི་གི་ཚུལ་ལུ་འགྱོ་འགྱོཝ་ཨིན་ཟེར་གསུངམ་མས་ལགས། འདི་གུ་རུ་རིན་པོ་ཆེ་གི་སྒྲུབ་ཕུག་ནང་ག་སྒྲིབ་པ་ཞུགས་ས་དང་བཅས་པ་ལ་ལ་ནང་ག་བྲག་ཕུག་ད་ས་འོ་དེ། གུ་རུ་གི་སྐུ་བཞེངས། ལགས་སོ། ཨོ་རྒྱན་གུ་རུ་རིན་པོ་ཆེ་སྒྲུབ་ཕུག་ནང་ས། པར་མ་མེད་པ་ལོ་ཐོ་རོག་ཏེ་རང་ལིག་པ་ག་གེ་ལ་ལ། ཙའི་ནང་ག་མཁའ་འགྲོ་གི་སྒྲུབ་ཕུག། ཁོ་མང་ག་གསང་བ་ཟླ་དྲུག་ག་ཏོད་ཀ་ནི། ཟད་པ་དུར་ཨ་ཐུར་ཡིག་ལ་གོ། ཟད་པ་དུར་ཨ་ནི། ལགས་སོ། གོ་དང་པ་ཤིག་ཅ། ཨ་ག་ནི་ཅེ་བེ་ག་ནི་ཐི་དང་ནུ་པ་ཆ་ཤུན་ཅ། ལགས་སོ། ཨ་ཐ་བེ་གྱོ་ལ་ཟད་པ་དུར་དག་ས་ག་ཀ་ཀ་རང་འདི་ལས་ཅ་ལ་དང་། ཨ་ཐ་མ་སྒྲུབ་ཕུག་ཏུ་ལ་ལ། ཨ་ནང་ག་དིན་ཅ་ལ་ཅེ་བེ་ག་ང་ད་བེ་ཅ་ལ་ལ་ནང་ག་ལགས་སོ། ཨ་སྒྲུབ་ཕུག་ད་ཟ་ཐུར་ལ་ལ། འོ་དོ་ཅི་ལ་ལ། ཙེ། ཙེ་དྲག་པོ་ད་ས་འོ་དེ། ལགས་སོ། ཨམ་ཐ་ག་ཡེ་ག་ཏ་ནང་འདི་ལས་ཁེ་ལས་དང་ལ། སང་ཚོ་པེ་ར་ག་ཚུལ་ག་ནི་སྐོར་ར་ཕིན་སེ་ནི། ཨོ་ཐེ་ག་ཏ་འདི་ལས་ཆ་དང་། ལགས་སོ། ཨོ་ནུབ་ཅེ། གུ་རུའི་སྐུ་ཅིག། ལགས་སོ། ཝའི་ད་ཧུ་མ་འདྲཝ་ཚུ་ཀ་ཐོང་ན་ནོ། ལུ་ཅུ། གུ་རུའི་སྐུ་ཅིག། འདི་ཐོག་ལས། སྐུ་ཅིག་ལ། འདི་པ་ཤུ་ནི་གི་ཡ་ལ། ལགས་སོ། ཨ་ནི་མེན་ཨ་ནི་མེན། ཨ་ནི་ལགཔ་ཨ་ནཱ་བཟུང་ཤིག། ཨ་ནི་སྦེ། མ་རུ་ཅིག་འདུག་མེན་འདུག་ཏེ། གོ་ལེ་སྦེ་ཤོག་གོ་ལེ་སྦེ། གོ་ལེ་སྦེ་ཅན། གོ་ལེ། ཧོ་གོ་ལེ་སྦེ་ཤོག། ཨ་ནཱ། ཟད་པ་དུར་ཟེར་མི་འདི། ཨ་ནི་སྦེ་འགྱོཝ་མེན་མས་ལགས་ནཱ་ལས་ཕར། ཨ་ནི་སྦེ་ཡར་ད། མཛད་འོང་དགོ་པས་ལགས། ཏེ། ཨ་ནཱ་ལས་ཡར་ད་སྦེ། ཨ་ནཱ་ལས་ཡར་ད་སྦེ་སང་ཚོ་པེ་ར་གི་ཚུལ་ལུ་འགྱོ་འགྱོཝ་ཨིན་ཟེར་གསུངམ་མས་ལགས། ཨ་ནཱ་ལུ་ཡར་ད་འདུག་ལགས་ཧ་ལམ། ད་སྦོམ་འདི་སང་ཚོ་པེ་ར་ཐོག་ཁ་བཟུམ་དབུ་བཟུམ་ཨིན་མས་ལགས། རྩེ་འདི་ཨ་ནཱ་ལས་མར་ད་འདི་འགྱོཝ་མས་ལགས། མར་འདི་ཁོ་མ་སི་ཀུལ་དང་ཁོ་མ་སྨན་ཁང་ཚུ་ཨིན་པས་ལགས། ཨ་ནི་འགྱོཝ་མས་ལགས། ད་ལྟོ་ང་གིས་མཐོང་སྣང་འབད་བ་ཅིན། ལགས་སོ། མ་མེད་པའི་ལོ་ཐོག་དང་བའི་ཅག་པལ་འདི་ག་ལས། ཨ་ནི་ཡ། བར། མ་མེད་པའི་ལོ་ཐོག་རོག་ཏེ་རང་ལིག་པ་ག་གྱོ་ལ་ལ། ཨོ་དེ་ཅིག་ཡོད་ཅོ། མ་མེད་པའི་ལོ་ཐོག་ཨ་ཐ། ས་བོན་གཉིས་པའི་རང་མ་ཐོག་རོག་ཐང་སྐྱེན་ཅོ། འདི་གུ་རུ་རིན་པོ་ཆེ་གི་སྒྲུབ་ཕུག་ནང་ག་སྒྲིབ་པ་ཞུགས་ས་དང་བཅས་པ་ལ་ལ་ནང་ག། ཨ་ཐ་གི་ཉ་ཏེ་འདི་ལས་ཁེ་ལས་ལ་ལ་གོ་ཤ་ཨ་ཐ་གི་ཕར་ལ། གོ་ཤ་ཨ་ཐ་གི་ཕར་ལ། ཐོ་ལ་གསང་བ་ཟླ་དྲུག་ག། ཨ་ཨིན་ད། སྒྲིབ་པ་ཞུགས་ས་ག་ཐུང་ག་ལ་ལ། མང་གི། ཨ་ཤི་ཤོ་ས་གི་ལོ་མེ། ཤོ་ས་གི་ལ་ལོག་པའི་ཁེ་ལས་དང་། ལོག་པའི་ལོག་པའི། ཝའི། ཅོ་ནི་མོ། ལ། ཤར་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 ཤར། ཝའི་མཁན་པོ། ཤར་ཤར་ཤར། ཐོག་ལུས་པའི་ལ་གོ། ཨོ་མེ་ཐ་ཐ་ལོག་པ་གམ་ཀ་ལ་མེ། མ་པུ་སི་ལ། གང་ག་དང་ཆ་གོ་ལ། ཨོ་ཐ་ཐ་ཝའི། ཨོ་ཐོག་ཅུ། ཤར་ཤར་ཤར། ཨ་ནི་ཧ་ཏེ་ལས་ཇོ་ཚུ། ཡ། བྱོན་ཤོག་ཨ་ད་བེ། ཤ་རང་ཕའི་གོ་པ་ཤ་རང་། ཤ་རང་། ཤ་རང་ཕའི། ཨ་ད་ཡོ་ད་བྱོན་ཤོག་བྱོན་ཤོག། ཆབ་བསྟན་ཡ་ནི། ཨ་ད་ནང་གོ་ཡིན་ན་ནི་ཕུར་ཚེ། འོན་ལ་ལ། བི་ཏིང་གི་བྲེག་སི་བྲེག་སི་འོ་དོ་ལེ། འོ་ག་ཏང་དང་ཤ་རང་བཙུགས་ཆོག་གོ་པར། འོ་ཚེ་ན། འོ། ཤེག་པ་ཤེག་པ། ཡ། ཤེག་པ། ཡ། ཨོམ་རང་བྱོན་ལ། ཨོ་ལོ་ཀ་ཏིང་གི་ས་ཁྱམ་པ་ཨོམ་རང་བྱོན། ཧང་ག། ཨ་ཐ་ལ་བྲག་ཕུག་གུ་རུའི་བཞུགས་ཁྲི་དང་ལ། རང་ག་དེ་བྱོན་ཐ་ནི་ད་སོ་དུ་སང་ནང་ཕར་ཁྱེར་གི། འོ་ན་ཕར་ནི་ནང་ཀ་ནང་ཀ་ཏུ་གི། ལགས་སོ། ཨ་ས་ནང་ཀ་དེ་ན་མོ་ལ། ཨེ་ས་ཇག་ཕན་ཐན། ག་དང་གི་ཀོ་ཏུ་གི་ལ་ན། ཨོམ་རང་བྱོན་ནང་ཨ་ཐ་ཀ་ནང་ཀ། ཅེ་ལ་ལ། ཨ་ན་བ། འགྲོ་མ་འགྲོ། གདོང་གསང་བ་གསང་བ་ནི་ཤུགས་ཀྱིས་ཆགས་ཀྱི་སོ། གདོང་ཡང་གོ། མཁའ་འགྲོ་མཁའ་འགྲོ་ག་གྲུ་གུ་ཤུ་དང་ལ། ལགས་སོ། ས་ཤུ་གུ་རུ་བ། ལགས་སོ། གུ་རུ་མཁའ་འགྲོ་ཤུ་དང་ཤུ་ནི། གུ་རུ་ཤུ་དང་གསང་བ་ནི་ཤུགས་ཀྱིས་སོ། ལགས་སོ། ཨེ། ཅོ་ཅོ། ང་ཐ་ན་ཉ་ཐ་ན་དིལ་ལ་ན་ཁྱེམ། ཉ་ཐ་ན། ཅ་ཅ། ཙེ། འགྲོ་ཕོ་མ་འགྲོ་ཐུ་ལ། ཅུ་ག་རེ་མ་ཅི་ན་ས། སོ་ཧ་ས་ལ། གསང་བ་ཟླ་དྲུག་གི་སྒྲུབ་ཕུག་ནང་ག། གུ་རུ་རིན་པོ་ཆེ་གི་སྒྲུབ་ཕུག། གསང་བ་ནི་སྒོམ་གནང་ས་ག། ཨ་ད་ག་ལ་ལ། ད་ཡིག་རང་བྱོན་ན་ནི། ཨ་ད་ག་ཡི་གེ་མཇལ་ལ། མཇལ་ལ། དངོས་གྲུབ་ཞུ་ས་གི་འོ་ལ་ལ་ནང་ག་ཞུ། ཨ་ད་ནང་ག་ཞུ། ཨ་ས་ལ་ཞུ་ཨོམ་རང་བྱོན། ཨོམ་ས་ཐ་ལ་ཞུ། ཨོམ་རང་བྱོན། ཨ་ནང་ག་ཡི་གེ་ད་འོ་རང་ནོ། ཨ་ས་པག་ལ་པག་ལ་ལ། ཨོ་རྒྱན་གུ་རུ་རིན་པོ་ཆེ། སྒྲུབ་ཕུག་ནང་ས། སྒྲུབ་པ་གནང་ས་ཞུ་ཐག་གི་འོ་ལ་ལ་ཚོ། གུ་རུ་རིན་པོ་ཆེ་སྒྲུབ་པ་གནང་ས། གནང་ས། དངོས་གྲུབ་ཞུ་ས་མཁན་པོ་ཨིན་ནོ་ལགས། བསམ་པ་མྱུར་དུ་འགྲུབ་པར་བྱིན་གྱིས་རློབས། སྡུག་བསྔལ་མི་འདོད་ཀྱི་འབྱུང་པོ་གདོན་དང་བྲལ་བར་ཤོག། ཚེ་ཡང་བར་དོ་འདུ་བའི་གནས་སྐབས་དང་། སྐྱབས་དང་རེ་ས་གཞན་དུ་མ་མཆིས་པས། ཐུགས་རྗེས་བཟུང་། བསམ་པ་མྱུར་དུ་འགྲུབ་པར་བྱིན་གྱིས་རློབས། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་གྲུབ་པར་བྱིན་གྱིས་རློབས། འགལ་རྐྱེན་བར་ཆད་མི་འབྱུང་། མཐུན་རྐྱེན་བསམ་པ་འགྲུབ། མཆོག་དང་ཐུན་མོང་དངོས་གྲུབ་སྩལ། ཁྱེད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག། ཁྱེད་ལ་དད་ཅིང་གསོལ་བ་འདེབས། བདག་སོགས་གང་དུ་གནས་པའི་ས་ཕྱོགས། ཆོས་དང་བཀྲ་ཤིས་འཕེལ་བར་མཛད་དུ་གསོལ། ཚེ་དབང་བསྐུར་བའི་སྐབས་ད་ལྟར་མ་རྣམ་པ་གི་ས་གོ། ལགས་སོ། ནུ་མ་འོ་དེ་བྱས། རྣམ་ཐོས་སྲས་ཀྱི་བང་མཛོད། རིགས་གསུམ་མགོན། ལགས་སོ། རིགས་གསུམ། གནས། ལགས་སོ། ནང་ཀ་ཏོག་སང་ང་ཚུ་ཟན་ལ། ཨ་ཐ་ལ། ཚེ་ནང་ཀ་ མཁའ་འགྲོ་ག་སྒྲུབ་ཕུག་ཀེ་ཝ་ལ་ལ་ནི་ལྷ་ཁང་ཏོག་ཙམ་ང་ཚུ་ལུ་བཞེངས་དོ་ལགས། ཨ་ཤོ་བར་ཐོག་ག་ནང་ག་ཀེ་ཝ་ལ་ལ། རྣམ་པར་སྨིན་དང་བསམ་མི་ཁྱབ། རྣམ་དག་ཞིང་དུ་སྐྱེ་བར་ཤོག།